လောလောဆယ်တော့အဲ့လိုပဲလုပ်ကြတာပေါ့အိမ်ပြန်ရောက်တော့မှကိုယ့်ယောက်ျားလေးကိုမေးကြည့်ကြပါဘောနော်မင်းရဲ့အဖေကိုယောက်ခမအထီးမင်းရဲ့အမေကိုယောက်ခမအမအဲဘယ်လိုသဘောထားလဲဆိုတော့ယောက်ခမတွေလို့သဘောထားတော့ပေါ့ကွာယောက်ခမဆိုးဆိုးတွေကြောင်းတင်ထားဗာများရှိလဲယောက်ခမဆိုတာလေမရဖေးမရလို့ကိုဘာမှမသိဟုတ်ပြီလားအမရာရေဒါမင်းတို့ Facebook ကကိစ္စတွေကမင်းယောက်ျားဒီမှာအလုပ်တွေနဲ့နေရောညောင်းနဘန်းလုံးနေရပါတယ်ဆိုမှကွာအဲ့ဒါကြီးပြောဖို့အချိန်မရှိသေးဘူးကဲအဲ့ဒါကြီးသိချင်တယ်ဆိုရင်ကိုပြန်လာမှအေးအေးဆေးဆွေးနွေးကြမယ်ဟုတ်တယ်စောင့်ကြည့်ရမယ်စောင့်ကြည့်ရမယ်ကျမကတတော်ရဲ့ချွေးမဟုတ်တယ်မှလားညီနဲ့ငါသားနဲ့လက်ထပ်ထားတာကျမမေးတာကျမကိုချွေးမဖြစ်အတိမတ်ပြုရလားလို့မေးတာမေးပါကြည့်မေဘာဖြစ်နေလဲ။မေဘာဖြစ်နေလဲပြောဟော။သိရမှာပေါ့။ပြောချင်လို့ရှင့်ကိုစောင့်နေရ။ဒီချောင်းမြကြုံရဲ့လာလုံးထွက်။ဒီချောင်းမြကြုံရဲ့ Don't you ever worry it up. Need a love be my love baby. Sing me love need it. Dream give me need it. Okay. I could touch you baby.ဒါပါပဲကိုကိုပြန်လာတော့ထမချုံနိုင်လောက်မင်းဘာဖြစ်နေလဲရှင်နဲ့ပတ်သက်သမျှကိစ္စအားလုံးကျမမမတာဝန်မရှိပဲရှင့်အမေထွက်ကြုံလိုက်မှာပေါ့ဒါကကျမပစ္စည်းတွေဝေးပကြီးမင်းအမေနဲ့ပြန်လာထပ်ပြပြန်ပြီလားရှင်နဲ့ဆရာတွေကပြဿနာအများရန်ဖြစ်နေခဲ့တာပဲလေဘယ်နှခါများအဆင်ပြေတာရှိခဲ့ဘူးလို့လဲပြောစမ်းပါဦးဝေးပကြီးမင်းဘာဖြစ်နေလဲမင်းဘာဖြစ်နေတာလဲပြောဟောသိရမှာပေါ့ပြောချင်လို့ရှင့်ကိုစောင့်နေရကျမပြောချင်တာကတော့ဒီမှာမင်းကငါနဲ့ကွာရှင်းမယ်ဆိုတဲ့ပုံလားအဲ့ဒါကွာရှင်းစာချုပ်လေရှင်းပြီးသားပဲကျမလက်မှတ်ထိုးပြီးသားရှင်လက်မှတ်ထိုးဖို့ပဲကြံတော့တယ်ငါနားမလည်နိုင်တော့ဘူးဝေးပကြီးဘာမှပြဿနာမဖြစ်ပဲနဲ့ငါလက်မမထိုးနိုင်ဘူး။ဒါဆိုရင်တော့ရှင့်မေအရန်စိတ်ဆင်းရဲသွားလိမ့်မယ်ထင်တယ်နော်။ကျမကိုဒီအိမ်မှာမြင်နေရတာရှင့်မေတရားမှစိတ်မချမ်းသာခဲ့ဘူးလေ။ရှင်ကကျမကိုမကွာရှင်းပေးဘူးဆိုရင်တော့ဆက်ပြီးမြင်တွေ့နေရအောင်မှာဆိုတော့ရှင့်မေတော်တော်စိတ်ဆင်းရဲသွားလိမ့်မယ်ထင်တယ်နော်။မေရောမေကဘာမှလဲ။အေကန်းထဲမှာကျမတို့ကိုကြည့်နေမှာပေါ့။ဘာလဲ။ရှင်ကရှင့်မေရဲ့သဘောတူခွင့်ပြုချက်လိုချင်သေးရလား။ရှင့်အမေကရှင်နဲ့ကွာရှင်းစေချင်ပေမဲ့သူတော့တကယ်ခံဘယ်ဖြစ်ခံနိုင်မလဲရှင်မယုံမေးကြည့်လိုက်ပေါ့ဟဲ့ညီတို့ပြဿနာညီတို့ရှင်းကြဘာကိုလဲဆွဲမထည့်နဲ့ဘာဝင်မပါတင်ဘူးသူ့ကြောင့်တားတယောက်အိမ်အောင်ကွဲမလို့ဖြစ်နေရတာမဟုတ်သူနဲ့မဆိုင်ဘူးလို့ရှောင်ထွက်သွားမှာတော့သဘောပေါက်လိုက်တော့ပေါ့ရှင်ဟုတ်သေးပါဘူးကြည့်ဒီလောက်ဒီဖြစ်စရာမလိုပါဘူးဟုတ်လားဒါဆိုလဲပြောကြည့်လိုက်လေဘလို့လုံးရင်အဆင်ပြေမလဲကျမမကတော့နီးလန်းကုန်သွားပြီခတ်တယ်ကွာမခတ်ပါဘူးရှင်လွယ်လွယ်လေးပါရှင်ဆုံးဖြတ်နေကြအတိုင်းမှားမှားမှန်မှန်ရှင့်မေသဘောကြဆုံးဖြတ်လိုက်ပေါ့တခုတော့တတိပေးလိုက်မယ်နော်ရှင်ကွာချင်းစာချုပ်မှာလက်မှတ်မထိုးဘူးဆိုလို့ရှင်ကျမဒီအိမ်မှာဆက်ရှိနေဦးမှာဖြစ်တဲ့အတွက်ရှင့်အမေစိတ်ဆင်းရဲပြီးအသက်တိုနိုင်နေနော်ကျမလည်းစိတ်ချမ်းသာမှာမဟုတ်ဘူးရှင်ရောစိတ်ချမ်းသာမယ်ထင်လို့လားစဉ်းစားကြည့်လေငါနေ့ကိုချစ်တယ်
ငါမေကမပူချစ်တယ်ကိုနှစ်တက်လို့လက်တွေဝတ်တော့ကြာရွေးချယ်ခဲ့တဲ့အိမ်အောင်ကြီးကအချိန်တို့လေးအတွင်မှာပြိုကွဲပျက်စီးသွားလို့စိတ်မကောင်းဖြစ်ရပါတယ်ဒါပေမဲ့နောင်တတော့မရမိတော့ပါဘူးစိတ်မကောင်းဖြစ်ခဲ့ရပေမဲ့သူတို့အိမ်ခြံတကားရဲ့အပြင်ဘက်ရောက်သွားတာနဲ့စိတ်ထဲမှာမပြောပြနိုင်အောင်လွတ်လပ်ပေါ်ပါသွားတာကတော့အဖြစ်မှန်ပါပဲရှင်ဒီလိုစိတ်အေးချမ်းလွတ်လပ်ပေါ်ပါသွားတာမျိုးတခါမှမခံစားခဲ့ဘူးပါဘူးဇနီးကျော်တွေရဲ့ရှင်တို့ရဲ့အကြံဉာဏ်ကောင်းတွေကိုအတက်နိုင်ဆုံးစူးစမ်းလှုပ်ကြည့်ခဲ့ပေမဲ့ကံကြမ္မာကမျက်နှာသာမပေးလို့မအောင်မြင်နိုင်ခဲ့ရတာကိုတော့စိတ်မကောင်းပါဘူးရှင်ဒါပေမဲ့အကြံဉာဏ်ကောင်းတွေကိုပေးခဲ့တဲ့ဇနီးကျော်တွေကိုတော့အထူးကျေးဇူးတင်ပါတယ်ရှင်ဒီကျေးဇူးတွေကိုကျမရင်နဲ့အမြဲထာရတိမ်ဆဲသွားမှာပါရှင်ဘလို့ပဲဖြစ်ဖြစ်ဇနီးကျော်အမတို့ကျေးဇူးအများကြီးတင်ပါတယ်ရှင်အမတို့ရဲ့အကြံကောင်းဉာဏ်ကောင်းတွေကြောင့်ကျမအားအိမ်တွေရခဲ့ရပါတယ်ကျမဒီလိုဘဝမျိုးကြုံရတာကျမရဲ့ကံကျမကျမရဲ့ဘဝပဲကုသိုလ်ကံကြောင့်လို့ပဲခံယူပါရရှင်။ကျမအပေါ်မေတ္တာစေတနာအဖြစ်နဲ့ကူညီပေးခဲ့ကြတဲ့အမစနီးကျော်များရဲ့ကျေးဇူးကျမတသက်မမေ့တော့ပါဘူးရှင်။ထာဝရခါဝရများနဲ့မွေပကြီးစိတ်မကောင်းလိုက်တာဟာအဲ့ဘဝကြီးတော်တော်ဆိုးတာပဲ။ဟုတ်ပါဘူး။သူကအတ္တကြီးလား။ဒီဘဝအချိန်မရှိတော့လို့ဝတ်မလဲတော့မှနောက်ဘဝလည်းမသိကြဘူး။ဖွာကြီးတွေမဟုတ်ပါဘူး။တယောက်ကြတယ်တော်တော်ဆိုးတာပါဟဲ့။မပြောလို့ရမကောင်းပဲရှိတော့မယ်။အင်းလေး။မေပကြီးဝတ်ချက်သွားပါဘွာ။တိခံပြီးရမျောလင်းချက်နဲ့နေနေမယ်ဆိုရင်တော့မှအဆင်ပြေလာနိုင်မယ်လို့တော့မထင်ဘူး။နောက်ဆုံးကအဖွာကြီးတည်သွားရဆိုရင်တော့ကောင်းလာနိုင်လို့နားမရှိဘူး။ဘာလို့လဲဆိုတော့အမေကိုတတိယစိတ်လွမ်းတဲ့စိတ်နဲ့ဝေပကြီးကပဲသူကဆက်ပြီးတော့ခွပေးနေဦးမှာပဲလေဟုတ်တယ်သူကိုယ်တိုင်အကျဉ်းနာတရားရှင်အဲ့လိုမျိုးဖြစ်လာမှာမဟုတ်ဘူးသူကိုယ်တိုင်ကအကျဉ်းနာမေတ္တာတရားခေါင်းပါနေရလေအေးဟာသူ့မှာရှိတဲ့အကျဉ်းနာမေတ္တာအားလုံးကလည်းသူ့အမေစီမှာပဲဝေပကြီးကတော့လွတ်မြောက်သွားတော့ဟာ Beautiful wife ရဲ့တော့အထူးမဆုံးရှုံးနေမှုကြီးပဲမတို့တော်ကတော့အထူးကဲဆုံးကိစ္စတစ်ခုဖြစ်သွားတော့ဟာဘာပဲဖြစ်ဖြစ်မတို့ဇနီးကျောင်းမြတ်ကိုညက်အတွက်တော့အမဲဆက်ကြီးပဲဟာဒီခါမှဒီလိုလုံးဖြစ်ဘူးတော့ခံစားရတယ်အေးဟာဘာလဲဘာပြောရမှန်းတော့မသိဘူးဘာလဲဘာမှမလုပ်ချင်တော့ဟာလုပ်ချင်တယ်လည်းမရှိတော့ကဲပါအားလုံးလည်းခံစားနေကြတော့ဘာလို့မလုပ်ချင်မလဲအိမ်ပြန်ပြီးတော့ဆက်
เนี่ยงาเปลี่ยนน่ะทั่วไม่อยู่ไหนอ่ะมาลงนี่อ๋อกูก็ว่าแหละกูก็เป็นนี่เป็นเปลี่ยนน่ะมั้ยสู่อ่ะมันไม่เปล่าท่าอ่ะเออมันเราเช้าลงไม่ทันได้ป่ะกูน่ะมาเลยก้านตันจ๋าหลุดแท้ดีเอ้ยก้านนี่หลุดเจ๊ๆหลุเนาะไอ้นูเปลี่ยนตัวได้เปลี่ยนไม่รู้ว่ามันตะยาจําไม่ตัดตัวได้ป่ะกูก็กูก็บาไปเปลี่ยวเนี่ยแหละมะราบาเนี่ยลงไม่หลุเลยเอ้ยบาเนี่ยลงนี่มันไม่ดีหลุเปลี่ยวนี่ล่ะเนาะเฉยตะก
ตอบอีกว่าผมมาอุทุบเป็นมันน่ะลูกเองเอาลูกหมอบีอ่ะมั้ยเนี่ยชิงว่าเอาส่งกันขนาดลูกหมอสู้ดิจ้าดิมีแต่เนียนๆนี่งาแล้วเนียนๆนี่รอมั้ยกูๆบ่าเลยมึงถ่ายไล่มาเนี่ยมีแต่จ้าไงงาตั๋วตั๋วถอดจ้าดิกูไม่ได้เลยงาขี้แป้นน่ะดิกว่าไอ้สิหน้าได้อ่ะดิถ่ายไล่มาเนี่ยเนาะ ไปเปลี่ยนลาบีเมย์เอ๋มาไปเปลี่ยนลาบีบาเปลี่ยนลาแล้วไม่ดีอูไปบาเปลี่ยนโหลแหละฮะกูก็กูก็บ่าแหละฮะมาบาพี่โหลแหละบาเปลี่ยนกูก็ยัดติดตอกลาล่ะฮะยอกจาลีเว้ยอะแยตอกตาบาพี่แหละซ้านโหลล่ะซ้านน่ะบ่กูก็เอ๋ กูดาลบเพียงตะคามมาไม่ตอกกูล่ะบ่มาตอกล่ะไปดูเนี่ยล่ะโตมายะนี่แค่มาอ๋อเนี่ยง่าโหเสเสวินล่ะฮะง่ามาเบเนียมาเบื้อตะดอบาพี่เลยกูอ๋อง่าไม่ทีเนี่ยง่ามาไกลเนี่ยนี่มาเนาะง่าบ่มาพี่กูเนาะง่าบ่มูเด้อ ตัวบ่ล่ะมูเด้ตัวบ่ล่ะฉิแล้วหนอมมาบ่ช่องไหนมาเลยเนี่ยก้ากูหลุมมองหลอกเลยไม่รู้เปียเปียเปียก็โดดดีเลยฮ่าบ่พี่อ่ะมาเลยก้ามามาพี่กูมานี่มาสู้ตั้งยิงมาสู้ตั้งยิงมาเนาะนี่แล้วก็อารมณ์เอซีเอซีเอาเอซีมองหน่อยตัวบ่ไม่เปียก้ามาป่าวตะสีเนี่ยล่ะ ฮะจ๊อย่าก้ามาทาเลยก้ามาเลยลูกฮะโดมายะนี่มาไอ้ก้าละอเยจีดางาก็อเยจีดาฮะทีมาหลูเจ้าย่องนี่ไปตอบพี่บ่ก้าก็เบลอพี่บาผิดเลยเปยย่อบ่อเยิ้มมาละเลยบ่ก้ามาไปสิ้นนี่ไล่จ้ะบ่ได้ผิดละเลยไม่ตีบ่บ้ามาสิ้นนี่เหมือนเนี่ยงาบ้ามาอยู่เนาะเอ้มา งามูล่ะเนาะตัวไว้ก่อนกูมาอย่าไม่เอางามาทายเนี่ยหรอกเปล่าล่ะดิงามามาไม่รู้เม็งอ่ะอุตมะเทนน่ะเอ้เม็งอะหลุละกันมางาตึกขาจ๋าเลยเนาะดีดีก็แล้วว่างามามาตัดมามากัน ทีนี้ตัวยังไม่ตอบลาบ่ล่ะอืมแต่แม้ปုံซ่าก็ปုံมันบ่ถูกกูๆทีนี้เปลี่ยนลาซ้อเลยเนาะมาเลยเปลี่ยนมาลาอ่ะบ่ถูกป่าวกูๆอ่ะซ้อๆเปลี่ยนลาก็ก้าวน่ะบ่พี่ว่าคาร้านหนูแล้วไม่มูแม้ไม่ตอบแม้เปลี่ยนลาก็ปูก้าวน่ะบ่ไม่ก้าวหึลงอ่ะไม่ก้าว ก็ว่าเพิ่นคายหลูมูเหยบ่มาไม่ตีတော့อูอ้าลงเมถาโลยาโกโกบ่าเพิ่นเนี่ยล่ะไม่ตีแล้วไม่ตีอ่ะบ่าล่ะแม้นตีတော့บ่าตุ้มมามึงโหลเลยแม้นโนตีตา Facebook บ่อ่ะอย่าเลยไอ้อย่านี่แหละเว้ยเฉิงกုံเว้ยเปาะมุ่ยเว้ยตะชาบ่าวมาแม้นโนไม่ตีတော့มะล่ะโกโกไม่ตีรู้ไม่จริงไม่แน่ผิดเนี่ยล่ะไม่ตีจ้ะโกโกใส่หนอกแช่ผิดเนี่ยล่ะไม่ตีบ่าก็บ่าตาวินมาไม่เล่นเสียอูเลย อ้าวแล้ววะเตียเจียงอภิเษกไปเนี่ยเว้ยไม่ได้บักก็บ้ามันเปียงเลยอูเนาะอย่างใดแม้เปียงเลยตัวอ่ะมากูๆนี่ไรอย่าดีโตตอกล่ะ
ပြီးရင်ပြဿနာရှာရစ်မတော့လာတဲ့နေ့ကျတော့လည်းရစ်ပြဿနာရှာနေကိုကိုဘာဖြစ်နေရလဲငါအဲ့ဒါစိတ်ညစ်တာကွာဘာမှမကြားချင်တော့ငါဘာမှထပ်မပြောပါနဲ့တော့အဲ့တော့အေးစေးနေချင်တယ်ကွာထပ်ပြီးမနောက်ရှက်ပါနဲ့တော့ဟောရှင်းတော့ရောက်ထိုးနေပြီခုတည်းလည်းစင်မလာသေးဘူးဟောဘာလုပ်နေပါလဲငါတော့ခေါ်ရတေးဦးလားဘယ်ကြိမ်ရှိနေပြီလဲရှင်းနာရောင်ထိုးနေပြီကဲနိုးနေလဲထအောင်ထအောင်မျက်နှာတက်တော့သွားဒီမှာတမ breakfast အစင်းနဲ့လောက်ထားတယ်ထတော့မထကြံသေးဘူးကွာအော်မထကြင်လို့မရဘူးလေကိုရဲ့ရှူတဲ့နောက်ကြနေအောင်မယ်ဘာလဲညာညနေမှအိတ်တာလားပြောပါတယ်မနေ့ရှူတင်ရှိလို့ရှိရင်စောစောအိတ်ပါဆိုကဲထတော့ထတော့ထတော့ရှူတဲ့နောက်ကြနေမယ်ထအော်ဒီနေ့ရှူတင်မရှိဘူးရှူတင်ဖြတ်လိုက်ပြီဒီနေ့ဘာဖြစ်လို့လဲကိုရဲ့นี่ไม่กล้าล่ะกูแล้วไม่ปูบาบาผิดหรอเลยไผอ่ะหรอล่ะไผหนาหรอล่ะดาหมอกกูเล็ดดิกัดแค้นนี่หรอล่ะบ้าผิดบ่กูอ่ะก้าวเนี่ยอ๋อเด็บไม่ใช่อ่ะอะอย่างน้องอ่ะนี่ไม่กล้าอย่างนั้นมาชูเตไม่ผิดแบนเนี่ยซี้ทุบซี้ตอกไปตัวอ่ะตัวกูบ้ามาเลยไม่ผิดแบนเนี่ยไม่ตัวอ๋อสรแล้วไม่หอบเตบ่าอูบาผิดอ่ะแหละเปล่าบาสู้อ๋อบ้ามาไม่ผิดบ่าอูสู้มาเว้ยအဲ့တော့အေးနေနေချင်လို့တော့တော့ကွာတော့မတော်ဘူးမသိရမချင်းကိုမတော်ဘူးပြောဘာဖြစ်တာလဲပြောတခုခုဖြစ်တယ်ဆိုလို့ရှင်လဲစိတ်ယုံလေးကလည်းတွားရအောင်ကိုရယ်ဘာမှမဖြစ်ပါဘူးဆိုမှပဲကွာဘယ်မှလည်းမတော်ဘူးတွားမှာမင်းကဲတော့တော့ကွာတယောက်တည်းအေးစိတ်နေချင်လို့လာဟဲ့လာဟုတ်လေမဟုတ်ဘူးကိုကဲတော့တော့ကွာဒီနေ့ရှူတင်ဖြတ်လိုက်တယ်ဆိုအဲ့ဒါဘာလို့ဖြတ်လိုက်တာလဲအော်သိတယ်လေကျမယောက်ျားဖြတ်လိုက်တာတော့သိတာပေါ့ဘာလို့ဖြတ်တာလဲဆိုတော့သိချင်တာ
အဲ့တော့ရှင်ပြောမလားကျမသူ့မမေးချင်လို့ရှင်ကိုမေးနေတာပေါ့ရှင်အင်းမရှင်မသိနဲ့ပြီးရောဟမ်ဘလို့မူပြက်နေရယ်ဘလို့မူပြက်တာလဲအော်အင်းအော်โอเคโอเคเอซุดาเบ้เนาะปุ๊มมันไม่หอบปูเลยมูเป็ดนี่บลูผิดบาเลยเสร็จเลยกว่าเมนเตยเสร็จเลยเมนจองกูยูနေပြီกว่ากูยูနေပြီเมนจองกูเตยริกวยနေอีเตยริกวยနေပြီဟုတ်တော့เมนโหฉิอ่ะล่ะเมนอ่ะတော့ง่าซิงงาเยเสร็จเลยมีซิงงาเยอะกูง่าอล้วนทมายผิดနေပြီกว่าตัวละลงซ้าได้มาแล้วเมนငါအသေးထဲမှာလဲမင်းဟောကမျက်လုံးထဲမှာလဲမင်းမင်းကငါချစ်မိနေပြီမိစိငါကြီးမင်းကငါချစ်မိနေပြီအယူတော့မယ်ကွာငါယူတော့မယ်ယူတော့မယ်မိစိငါကြီးရဲ့မင်းကငါချစ်ခဲ့သလားမင်းကတော့ငါ့ကိုစိငါရဲ့ဆက်အသေးခွေရဲ့မိစိငါကြီးရဲ့မင်းကြောင့်ငါ့ကိုအလွန်သမားကြီးဖြစ်နေပြီကွာအလွန်သမားကြီးဖြစ်နေပြီမတော်တော့တယ်အသေးလေးမှလည်းမင်းဟောဒီငွေမြေလုံးထဲမှလည်းမင်းပဲမင်းကငါ့ဘဝတစ်ခုလုံးစိုးမိုးနေပြီမင်းကအရင်ချစ်မိနေပြီကွာအခုငါယူတော့မယ်ငါယူတော့မယ်ကွာယူတော့မယ်တင်းတယ်တင်းတော်နေတိဒါပါတော့လေဖားရောင်းနေရလေရှင်ဘာဖြစ်ရလဲကျမပြောစမ်းပါဟောမင်းကဝင်မလာပါနဲ့ဆိုမှခက်သွားကွာသွားစမ်းပါမသွားနိုင်ရှင်ဘာဖြစ်နေရလဲဆိုမသိရမချင်မသွားအောင်နော်တဲခတ်ပါလားဒီမိမဒီမဇန်ညွန်းရေးနေတာငါဇန်ညွန်းရေးနေတာကွာမင်းကြောင့်မှုတွေဘယ်ရောက်ကုန်မသိဘူးသွားစမ်းပါကွာသွားစမ်းပါတမူကအပြစ်မှနေစမ်းပါနော်ငါတော့ဘလို့မှစဉ်းစားလို့မရတော့ဟာဘာကြောင့်များငါတို့ယောက်ျားတွေဒီလိုပုံစံဖြစ်နေရတာလဲမသိဘူးတယောက်တလေဆိုလဲထားလိုက်တော့ကွာလေးရစလုံးတပုံစံနဲ့ဖြစ်နေတာဟာမူပြက်နေတာကြာပြီဟာအခုကပြောင်းပြီးတော့မူမမှန်တော့တာဟိုအရင်တော့ဆိုရင်လေမလုံခိုးရည်လုံပြီးတော့မူပြက်နေတာအခုကဘာမှမလုံတော့ပဲနဲ့လေငူငန်ငန်နဲ့တခုမှနေအောင်တေးချပြီဟာဟဲ့ဟဲ့ငါတခုစဉ်းစားမိရဲ့သူတို့လေးရစလုံးမူပြက်တော့ရတယ်အတူတူအခုငူငန်ငန်ဖြစ်တော့လည်းအတူတူသူတို့လေးရပေါင်းပြီးတော့တမင်လုံနေရတယ်ဘာအတွက်တမင်လောက်တာလဲဘာမှမကျင်းတော့လည်းပြောစမ်းမအောင်အော်ငါလည်းမပြောတတ်ဘူးငါဖြစ်နိုင်ချင်ရှိအောင်ပြောတာဟဲ့တမင်ခွာတော့မဖြစ်နိုင်တော့ဘူးဟဲ့ဘလို့မှလေးရစလုံးတိုင်မင်းလို့ဆရာအကြောင်းရှိဘာဖြစ်ဖြစ်တေချာတာအရင်နဲ့မတူတော့တာပဲငါတို့ခုလုံးတင့်မင်းနဲ့တူတယ်နော်ဘာဘာလို့ချင်လဲကိုယောက်ျားကိုပြန်မြုပ်ဂင်းဆိုင်တင့်မင်းလေမင်းကပြောတာငါထောက်ခံတယ်သူတို့လေးရစလုံးကငါတို့တွေစနီးကြောင်းများကုန်ရနေပဲအချိန်ကုန်ရောတိတ်ကြည်ကြမပူလေအဲ့တော့တို့ပြန်ကြည့်လားငါတို့ပြန်လုပ်ရမှာအေးဟာငါတို့ဒီအလုပ်ကိုရှော့လိုက်ရအောင်ငါတဘောကတော့လေရှော့လိုက်တယ်ဆိုတာတက်အခုအချိန်မှာတော့ခဏလောက်လာထားလိုက်တာပိုကောင်းမယ်ချင်တယ်ဟုတ်တယ်ဟဲ့အဲ့တော့ငါလည်းလက်ခံတယ်ဟိုလုံးဝနားထားလိုက်မှာတိတိတသာထင်ထင်ရှားဖြစ်ပြီးတော့ဟိုတို့တွေသတိထားမိသွားမှာဟာအဲ့ဒါမှဟိုတို့စကားနားထောင်ပြီးတော့တို့ပြန်ကြည့်ဆိုင်တယ်ဆိုတာလက်ခံပါမှာလေကောင်းပြီလေအဲ့တိုင်းမဲ့လုံးလိုက်ကြတာပေါ့အခုလဲရတော့ကိုယ့်အိမ်တော်ကိုပြန်ထိမ့်ပြီးရောပြန်ကျူးစားရမယ်ချိန်ပဲပေါ့နော်โอเคတင်လိုက်တော့တင်ပြီးပြီအဲ့တော့ဒီနေ့ကစပြီးတော့
စနေကြမ်းမကွေကိုခဏမေးပြီးကွန်ပျူတာဆုပ်ကိုတမကြီးယူဆိုင်ကြစို့ဟဲ့ကွန်ပျူတာချစ်ချစ်ပြန်တက်လာနားလူကနားကြပါဒါပဲပဲလာမယ့်စနေနေ့နေ့လေ12နာရီတတိမှာတော့ပြန်ဖွင့်ကြည့်ပြန်အောင်ကြည့်ကြပါစနေကျော်မြရဲ့အကျိုးအတွက်တတိပေးတာပါဖွင့်မကြည့်ပြန်တော့နောင်တရပါလိမ့်မယ်ဖက်စနေကျော်ပေးရခဏနားရတယ်ဆိုတာမင်းတို့သိဘူးလားအမလေးဟဲ့အမမသိအရင်ခဏကြောက်သွားမှာဗောဟဲ့မကြတာတော့သူတို့ဆက်ချင်းပြဿနာတက်ကြတယ်တဲ့ဟုတ်လားတော့မသိဘူး ဖြစ်လေဖြစ်နိုင်တာပဲအောင်မြင်လာပြီဆိုလို့ရှိရင်အချင်းချင်းပြဿနာဖြစ်ပြီးတော့လဘောထားကွက်လဲကြတာအစင်နာတစ်ခုလိုဖြစ်နေပြီလေမဖြစ်နိုင်ပါဘူးဟဲ့ဇနီးချော့တွေကပညာတက်အတွေ့အော်ရှိတဲ့သူတွေပဲဥစ္စာပြီးတော့သူတို့ကအတ္တမှန်နဲ့ကင်းတဲ့ပုံပါပဲငါတော့မယုံပါဘူးဟဲ့အဲ့ဆိုငါကြတာအများဟုတ်များနေလားမသိဘူးမင်းကဖာကြလို့လဲဇနီးချော့တွေကစာရီဖက်စာရီပြန်ပြီးတော့ဖုန်းထိတာများပြီးတော့မျက်စိထိကြိုက်ပြီးတော့ခဏနားဝတာတဲ့ငါတကယ်ချင်းတရားမျက်စိဆရာကိုတောက်ပြတော့ဟာလေဇနီးချော့တရားမျက်စိလာပြတာတွေ့ခဲ့ရတယ်တဲ့လေးရောက်စလုံးတတိုင်းနဲ့ပြီးတော့လာတော့မဖြစ်နိုင်ပါဘူးလေငါကြောက်ရတော့သူတို့နောက်ဆုံးကြံပေးလိုက်တဲ့တယောက်ကယောက်ျားနဲ့ကွဲသွားလို့စိတ်မကောင်းဖြစ်ပြီးနားလိုက်တာတဲ့ဒါလည်းပြတော့ဖြစ်နိုင်တာပဲဘာပဲဖြစ်ဖြစ်ဟဲ့သူတို့ပေးအပြီးနားတော့တာမဟုတ်ပါစေနဲ့လို့ပဲဆူတောင်းနေရတယ်အေးဟဲ့သူတို့တွေကပြီးတော့ရင်ခံနေစိတ်မကောင်းဖြစ်ကြမှာเอ้มดิเปียเฮ้ว่าตําหมูงากรุ๊ปก็ฉိတ်ท่าอ่ะเนาะโหตะหยอกชิ้นสีပြောနေလို့ရှင်ไอเดียတွေမညီပဲဖြစ်နေမှာဆိုတော့กรุ๊ปก็တော့ฉိတ်ท่าဘာကိစ္စမလို့လဲဘာကိစ္စอ่ะมาလဲငါ့ဘေ့ချ်ခဏနားထားရဲ့ကိစ္စအောင်လေออนไลน์ပုံမှာထင်ရမြင်ရည်ပြောနေကိစ္စအောင်ပြောတာဖြစ်နေကြတဲ့ကောလာဟာလာတွေအများကြီးပါပဲဟဲ့နင်းလက်ဖက်အမမှာကြားရမှာပါတချို့ဆိုရင်တတော်ဆိုးွားရေးထားကြတာဟာကြားပါတယ်လို့ပါပဲလူတွေကခေါင်းနဲ့ထားမနေနဲ့မဘာတဲ့သူတို့ရေးထားอ๋องารุภွဲหาเด้เอาแล้วเอาเมียนล่ะอ๋อเตียวเนี่ยเตียวมันนี่แตกมานะนี่เปลี่ยนไปอะคือสุภွဲก้วยทวบีเนี่ยอมลีไอ้แท้ซูราเรียงฉิดีเลยตุ๊เมียไอ้หนองยิปยัตนาริโอเวเสียยี้หลบีอาจารย์บี้นี่ล่ะเด้ตรุอัจฉินจาอยากจ้าอยู่ในปัดชุบลงไอ้หนองยิปยัตนาริตัดเนี่ยสู้ยีท่าเราฉิดีอ่ะเฮ้โหอะแล้วสรินลีงารุเพจโกเปลี่ยนพ่นไปยอหูชิ้นไล่จ่ายก้าวมะล่ะเฮ้อะแล้วสู้ปูซูทวบเลยมั้ยเนาะปูชุบทวบเลยมั้ยงารุตะคุกๆชิ้นไล่ลงชิ้นก้าวมะเนี่ยยาฉีบี้ตัดลามาฮะအခါကြလို့ရှင်ငါတို့ page ကိုနားထားရတယ်အဓိကရွယ်ချက်ပျောက်သွားလိမ့်မယ်။ဟုတ်တယ်အဲ့လိုနဲ့ပဲငါတို့ online တော့နဲ့မှာပြန်နေသွားလိမ့်မယ်။ပြီးတော့ဟာအခုချိန်မှာ page ကိုလုံးဝပြန်မဖွင့်သေးတာအကောင်းဆုံးပဲ။ငါတော့လေလက်ပြန်နေလဲ12နာရီဖွင့်ကြည့်ပါဆိုတာကိုစိတ်ဝင်စားဆုံးပဲ။ဟဲ့အဲ့ဆိုဒီလိုလုပ်ပါလား။ဟိုငါတို့မနက်ပြန်12နာရီလောက်တွေ့ကြမယ်လေ။ဟိုအဲ့ထက်တော့နောက်မကြစေနဲ့နော်။ဟိုပြီးလို့ရှင်12နာရီလောက်မှာဝင်လာတဲ့ message ကိုကြည့်ပြီးတော့မှရှေ့ဆက်ပါလို့မလဲဆိုတာဆုံးဖြတ်ကြရအောင်ပေါ့နော်။อ๋อหอบีหอบีอ่ะสมณะเปลี่ยนด้วยมั้ยเนาะบ๊ายบายฮะจริงๆแล้วก้าวไม่อยากป้องนี่เปลี่ยนบีง่าง่าเล่นมั้ยส่วนแล้วง่าเดียวแค่เล่นไม่ได้ฮะโอ้พ้งเสร็จพี่ก็ขอมั้ยส่วนแล้วตรุลาราเนี่ยก้าวไม่เล่นอ่ะนะสู้อะฉันยังไม่เนื้อกุ๋มมาเนี่ยบาร์เอ้บลูลงอ่ะมะฮะฮอบี้อูแท็กซี่ขอไล่ตากันมั้ยอ่ะอันยาซုံးนี่มายืนเลยกว่าตั้วกันนี่ลากันนี่ส่วนไอ้ไทม์มันต่อมาดิเยคลีอ่ะอูเจ็งจ่าตั้วโหลทําไมคลีอยู่ใต้ท้าตั้วโหลไม่ผิดปูတို့ကြအဖျားပန်တက်လာရင်မအေးဘာလို့တော့မဟုတ်ဘူးဒုက္ခပါပဲဘယ်လိုလုပ်မှန်းတော့မသိတော့ဟာကားတန်ကြရယ်ကိုကိုပြန်လာပြီလားမသိဘူးတော်လေးဟိုမနက်စာပြင်ပြီးနော်လာစားလို့ရမယ်အေးပါကွယ်
ี่ว่าตุ้มไม้เล็กดอยามาลูกเด็กชอบกูชอบบ้างอุทารีมาดีเลยจ้าว่าทอเล่ซาบิลูเชนี่ทอเล่ของทอยโนเอวบูบีเกมันเนาะโอ้พี่มาจะมาตัวเสียเชียร์ซะตัวเลยอ๋ออีว่าก็อีว่าทอเล่อะไรไม่เลยไม่เว้ยสุดตุ้มไม้เลยไล่ปูมาพี่มาไม่รู้ว่าน้ำมันสวยเนาะกูว่ากูกล้าห้าตัวลูกยาวไปตุ้มไม้ลูกอ่านอะไรได้อ๋อทอเล่ไม่ดีไล่บูบีมาเนาะซาอ๋อทอเล่อะสายชีเอกว่าเออพี่พี่เจลีว่าซามายามาอาจารย์ทุกมาเรียนในรถที่แข่งมีสร้างไปบ้างเนาะกุ้ยอาสุลเชนลีแต่มึงตัวอะไรดรอมาดีนะกูทุ่มให้ในเฮลิคอปเตอร์เซ็นให้เราถ่ายกูสามารถเช็คเซ็นสารอะไรตัวเนาะโอ้ตายไปนะเอ้ากูแต่มึงเชียร์ยังกูสาวเรื่องดูแลกูชาบีบ้างละกูเราได้ชาเนี่ยสายได้เชียร์ยังกูดูเนาะเจ๊ยังมั้ยล่ะโหแม่ดิว้าไม่รู้เป็นอะไรไม่พูดจริงมาว่าลากันนี่จะมาก้าวเปลี่ยนนี่เลยน้าจะมาสู้รันเนี่ยไปใต้สิงห้าลาเลยจ้ะเฮ้ยท่านเนี่ยคุณนิ่งก่อนยังไงล่ะเฮ้ยตุ้มก้าวเลยเราไม่ช่วยดีอยู่เฮ้ยตุ้มเลยใต้สิงห้าลาเนาะไม่พูดอะไรกูว่าอะตุ้มเลยท่านเอาเงินจ่ายไปดิไม่พูดนะไม่พูดเลยจ้ะไม่ชอบเต้ยอยู่ถนนแห่งมาด้วยเนาะเออเออเออเลยงั้นคู่น้าเราหมายถึงอะไรไหมเนี่ยโอ้ยเอาดีครับทีนี้เราพาเรื่องพี่มาอุ้มตีอยู่แห่เส้นหน้าในมันทุกข์กันด้วยบางมือสมาฮ่าอ้าวยายาเนี่ยจำยังไม่ไปอะไรเอ็มมาเอ็ดในเช้าเนี่ยรู้น้องจางดีเลยอีเล่มาเล่ทุ่งลากันนี่ก้าวไปเป่าด่านเลยคู่นี้เราเลยรู้พี่ในเรื่องด้วยบางเดี๋ยวเจ้ามาดิเฮ้ยตัวอย่างนี้ออยครับตาเออแล้วจ้ะโอ้ครับได้เลยจ้ะเฮ้ยนู่นเนี่ยก่อนเลยพาลูกน้องจ้ะเออ sorry บ้าเฮ้ยตาเลยอยากไปข้างหลังกันนี่มาคุยพิชานี่ลูกงั้นมาเรื่องลองเทนี่อ่ะตอนที่เออข้างกันนี่มากูสุดแบบยังยากละแต่มึงเนี่ยอ๋องาคนนี้ที่อยู่ตัวพี่อยู่ตัวเหมือนสมมุติเสร็จอ๋ออ่ะตัวงาชอบเสียพี่อยู่สามฉากให้เนี่ยสามฉากมาสามฉากอ๋อแกว่าเส้นในมันทุกอย่างเอาลงชอบลาไปตัวมาดีเนาะตัวมาดีเดี๋ยวมารู้ตอนนี้ส่งยาอือซ้อเสียอะไรหรอคุณมาดีเปล่าเส้นจะมาทำไหมนะเป็นเส้นไหนดีกว่าเป็นเส้นไหนยามาเนี่ยคุณเส้นไหนอยู่เดียวเนี่ยอ๋อไม่รู้เนี่ยเส้นไหนคุณมันเดียวคุณเส้นไหนดูมาเลยโอ้ชาชิไล่ได้คุณน่ะก็เปียวบีมั้งล่ะสนายจอมมามั้ยลูกน้ำมามามั้ยต้อๆโหพูดเลยมาเฮ้ๆสนายชวนมาดิป้องไม่ใช่เฮ้สนายโทรมาแซ่ๆกันมั้ยลูกเหรอ A 9 8 7 6 5 4 3 2 1 0บ้าบ้าเลยตั้มลาดีกว่าล่ะเอลี่เส้นหน้าไหนเนี่ยตั้มเล็ดดาวชินีบีหนูว่าเลยเฮ้ยที่ขายมีสองอย่างใช่ไหมเฮ้ยตู้ไหนอย่างน้องจ้าหนึ่งรูปใช่ไหมอ๋อเล็ดดาวโซนาบีกูต้องได้ทีเฮ้ยน้ารู้น้องเมย์รำเทมังเว้ยเฮ้ยมันน้องบุ้งเลยบ้าไม่รู้วันลาดีกว่าเลยเล็ดดาวจะไหวหรือตั้มเล็ดดาวจีรำไหมจีรำจีรำแล้วก้าวะอ้าวซี้ทุราผิดเลยเฮ้ยวินลาบิหึเฮ้ยโอเควินลาบินี่ชอบอย่างจงเจ้าเราด้วยบัวเยเชียงเหนียวอีเหนียวบ่ได้นินาแค่ไหนเพซซ่ามูมาทูเน่นาเลมูมยาชีทาโบตัวเจ็ดฮาร์ดเกโรซีซอนเดอะลัฟ
ู้เข็มมาแต่ดูชิมชีสุราชาจีไล่จ่าบาร์เราใช่บ้าไม่ใช่เปล่าหัวคุณอะไรนี่แต่เดี๋ยวนี้เด็กปุ่นนี่มาแต่ทุกทุกอะคือซาลูกกูเว้ยเขาเด็กไปยิ่งจะไปจังมาเลยแต่ตู้ยลายเอาเนี่ยชิลี่แต่ดูทุกอย่างหรอละมันทุกวันเลยชิลี่แต่ดูทุกอย่างตุ้งยันไหนเงี้ยมาก้อนเนี่ยมีเลยแบบยาวตรงทุระเบ้ไม่มาตัวกูก็ไม่เจอชิลูซ่าไม่เลยบางทีจะชิลูฮู้เลยกูกูแต่ดูทุกอย่างที่เป็นไม่ใช่อะแต่บุ๋ยตีเล่มเดียวแต่บุ๋ยเล่มทัวร์เอาเนาะแล้วก็ตุ้มยาอยู่ท่าไหนแล้วอยู่ท่ามันเนี่ยด่าไปหมดแล้วแต่บุ๋ยมาจีมาจีอเมร่าให้มันเรียนเรา